ମଶା ଦିନେ ସାଧାରଣତଃ हमरा ମଶା ଧୂପ ବାଜାରଲେ କିନି ଆନି ହୁଏ, ମଶାକେ ଖେଦେ ଲାଗି କି ମରାଇ ଲାଗି। ମାର୍କେଟ ମାନ ମିଲି ଯାଏ କାଠି ମଶା ଧୂପ କିମ୍ବା କଏଲ ଆନି ଲଗା ହୁଏ, ଯେ ଗୁଟା ଆମର କେତେ କ୍ଷତି ହୁଏ, ଗୁଟା हमरा ନି ଜାନି। ଗୁଟା କେମିକାଲ ଯୋଉ ଧୂଆଁଟା ସବୁ ବାହାରା ହେଇ ପେଟ ଭିତରକେ ଗେଲେ ଦୁନିଆ ନିଆରଟା ରୋଗ ବେମାର ଆମର ଭିତରେ ସୃଷ୍ଟି ହୁଏ। ତ ମୁଇଁ ଆଜ୍ ଯେନ୍ଟା ଏକଟା ଦୁଇଟା ଉପାୟ କହମୁ, ହେଲେ ଆମର ଘରେ ହୋଇପାରତି। ପ୍ରଥମ ହେଲେ हमरा ନିମ୍ ତେଲକେ, ନିମ୍ ତେଲ ତ ଜାନିଥାକୁ ହେ, ନିମ୍ ତେଲକେ ଆନିକୁନ୍ ଏକଟା ଦୀପ ମାହାନ ନୋଡ଼ିକୁନ୍ ଉଠିନ୍ ଏକଟା ସେଲତା ଦେଇକୁନ୍ ଜଳାଲେ ମଶା ଘରେ ଆଉତା ନି। ଆର୍ ଏକଟା ଉପାୟ ହେଲେ ଏକଟା ପିଆଜକେ କାଟିକୁନ୍, ଓକର ହେଣ୍ଡ ବାଟକୁ କାଟି ଦେଇକୁନ୍, ଯେସନ୍ ହେଟେ ବସିତେକେ ଉଟା ପିଆଜଟା ଉପର ବାଟ ଲକେଟକୁ କୁରି ଦେଇକୁନ୍, ତାପରେ ଉଠିନ୍ ସେରସା ତେଲ ଟୁକୁ ଦେଇକୁନ୍, ଆର୍ ଆମର ଯୋଉ ପୂଜା କରି କପୁର, ଓ କପୁରକେ ଗୁଣ୍ଡ କରିକୁନ୍ ଉଠିନ୍ ସୁରଷ ତେଲ ଯେନ୍ଠିନ୍ ନୋଡ଼ି ଥାକ ଉଠିନ୍ ଦେଇକୁନ୍, ଓକେ ସେଲତାନିଆର କରିକୁନ୍ ଏକଟା ଜଳାଲେ ଓ ଘରେ ମଶା ରହତାନି। ମାନେ ପେଟ ଭିତରକେ ଗେଲଉ ସୁଦ୍ଧା ଓଟା ଆମର କିଛି କ୍ଷତି ହତେ କି ନି।